አንብቡ፣ አንብቡ። ሃይማኖተ አበው። ይቤ ቅዱስ አባ ገብርኤል ሊቀ ጳጳሳት ዘእስክንድርያ በጥሙረ መልእክቱ ኀበ ቅዱስ አባ ዮሐንስ ሊቀ ጳጳሳት ዘአንጾኪያ፣ ዘአንጾኪያ። አአምን ከመ ቃል ቀዳማዊ ወልድ ዋሕድ ዘተወልደ እመለኮተ እግዚአብሔር አብ ዘእንበለ ጥንት ወኢመዋዕል ፈጣሬ ዓለም ዘቦቱ ኮነ ሀልዎተ ኵሉ ዓለም። በብዝኀ ሣህሉ ሶበ መሀረ ትውልደ አዳም አጽነነ ሰማያተ ወወረደ ኀቤነ እንዘ ኢይትፈለጥ እመለኮት አብ። እመለኮተ አብ ወኀደረ ውስተ ከርሣ ለንጽሕት ማርያም ቅድስት ድንግል ወትረ እምቅድመ ድንግልናሃ በመንፈስ ቅዱስ ፈጠረ ሎቱ ሥጋ እጓለ እመሕያው። በመንፈስ ቅዱስ። በመንፈሰ ቅዱስ። በመንፈሰ ቅዱስ። በመንፈሰ ቅዱሰ ፈጠረ ሎቱ ሥጋ እጓለ እመሕያው ዘከመ አርአየነ ዘቦቱ ነፍስ ነባቢት ወለባዊት። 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 ነባቢት ወለባዊት ማእምር እምዘርአ አብርሃም። ወከመዝ ኮነ ቃል ሥጋ ወኀደረ ላዕሌነ በተዋሕዶተ ህላዌ አካል ወተወክፈ አርአያ ዚአነ ዘእንበለ ውላጤ ወኢትድምርት ወነበረ ርቱዐ ዘእንበለ ውላጤ ወኢቱስሕት በመለኮቱ። ወዓዲ አመ ነሥአ ዘዚአነ ወኮነ ሰብአ በእንቲአነ ኢሐጸ ህላዌ መለኮቱ ወለዘሂ ነሥኦ እምህላዌነ ረሰዮ ሎቱ በሥርዓት ዘኅብረት ወተዋሕዶ ህላዌ በአካል ወዘአልቦቱ ጥንት ወኢመዋዕል ወኢሥጋ ዘውእቱ እምእግዚአብሔር አብ ለሊሁ ዓዲ በህላዌሁ ወተሠገወ ወተወልደ ዳግመ ልደተ እምድንግል። በዝ ኢይረክቦ ልቡና ወበእንተዝ ነበረት ዓዲ ወላዲቱ ድንግለ ዘበአማን። ወንሕነ ነአምራ ወነአምን ከመ ይእቲ ወለደት አምላከ ዘበአማን ወዘኒ ተወልደ እምኔሃ ሥግወ አምላክ ፍጹም በህላዌሁ ወሰብእ ፍጹም። ወኪያሁ ነአምር ከመ ውእቱ አሐዱ ህላዌ ወአሐዱ አካል እምክልኤቱ ህላውያት። ወእምድኅረ ትሥጉትሂ አሐዱ ወልድ ወአሐዱ እግዚእ ውእቱ እንዘ ይትወሰክ ውስተ ሥላሴ ራብዓይ ኍልቁ። ወውእቱ ኢሐማሚ ኢሐማሚ እስመ ይትዔረዩ ለአብ በመለኮት። እስመ ይትዔረዮ። እስመ ይትዔረዮ ለአብ በመለኮት። ወንሌብዎ ሕሙመ በሥጋ ሶበ ኮነ እምህላዌነ እስመ ቃለ እግዚአብሔር ኢሐመ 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 በህላዌ መለኮቱ ወባሕቱ ሐመ ከማነ በአርአያ ሥጋ ዘውእቱ አሐዱ እምህላዌነ። ወናሁ አቀመ ዘንተ ጎርጎርዮስ ነባቤ መለኮት እንዘ ይብል ውእቱ ሐማሚ። ነባቤ መለኮት። ነባቤ መለኮት እንዘ ይብል ውእቱ ሐማሚ በትስብእት ወውእቱ ይገብር መንክራተ በህላዌሁ። ወከማሁ ዓዲ ይትወከፍ ሕማማተ በህላዌሁ ወበፈቃዱ ረሰየ ሕማመነ ሕማመ ዚአሁ ዘአልቦቱ ነውር ዘበሥርዓት በሥጋ ሐማሚ ወመዋቲ ዘውእቱ እምህላዌነ ዘቦቱ ነፍስ ወልቡና ወንባብ ወዕል ከመ ውእቱ ሐመ እሙነ ወአኮ በትስብእተ በሥጋሁ በምትሐት በሥጋሁ ዘድልው ከመ ይሕምም ወበፈቃዱ ተዐገሠ ሕማማተ እንተ አልባቲ ነውር ወኢሐሜት። በረከቱ ለዝንቱ መምህር የሀሉ ምስሌነ ለዓለመ ዓለም። ኦ ለዝንቱ ግዝፈተ ክሳድ ዐቢይ ወለዝንቱ ሕዝብ ዐብይ ወለጽንዐ ቅንዓቶሙ ወለብዝኀ እበዶሙ ወዕሩተ ልቦሙ። ሰማዕክሙ እፎ ይትዋቀስዎ በእንተ ብዝኀ ተአምራት ወይትማከሩ ለቀትሎቱ። በእንተ ብዝኀ ተአምራት። በእንተ ብዝኀ ተአምራት ወይትማከሩ ለቀትሎቱ። ርኢክሙኑ ዘይቤ ቀያፋ ይኄይሰነ ከመ ይሙት አሐዱ ብእሲ በእንተ ሕዝብ እምይትሐጐል ኵሉ ሕዝብ ወለእመ ኀደግናሁ ንሕነ ከመዝ ናሁ እሉ ኵሉ የአምኑ ቦቱ። ርኢክሙኑ እፎ አንሥአ ሎሙ ሙታነ እምድር ወአቀመ ሕሙማነ ወረሰየ ዓይነ ለዕዉራን። ወእምድኅረ ዝንቱ ገብሩ ላዕሌሁ እኩየ ከመዝ ዳእሙ ኮነ ይእዜ ዝንቱ ላዕሌሆሙ ወእምኔሆሙ ቅሩብ። ወአኮ ድንቀ ለርስዓኒሆሙ እስመ ቀዳሚ ገብረ ተአምረ በቅድሜሆሙ ለግብፅ ወፈነወ ጸልዐ ዲበ ፀሮሙ ወአመንደበ ልቦ ለፈርዖን ወሣቀያ ለሀገር በይእቲ ዝብጠት ዕጽፍ ጊዜ ወለጠ ማዮሙ ደመ ወጊዜ ሣቀዮሙ በቍርንዓት ወጊዜ በጽልመት ጊዜ በጽንጽንያ ከርብ ዘእንበለዝ። ወእምድኅሬሁ ነፈቀ ባሕረ በቅድሜሆሙ ወጼሐ ሎሙ ፍኖተ ማይ ወጼሐ ሎሙ ፍኖተ ማይ ወወሰዶሙ ማእከለ መዓምቅ ወአስተጋብአ ባሕረ ዲበ ፀሮሙ ወሴሰዮሙ በብድው ኅብስተ ሠናየ ወአንቅዐ በበድው ኅብስተ ሠናየ ወአንቅዐ እምኰኵሕ ጽኑዕ ማየ እምኰኵሕ ጽኑዕ ማየ ወጸለሎሙ መዓልተ በደመና ወኵሎ ሌሊተ በብርሃነ እሳት፣ በብርሃነ እሳት፣ በብርሃነ እሳት። ወእምድኅረ ዝንቱ ኵሉ ሀብት ገብሩ ሎሙ ስኰላም ወሰገዱ ሎቱ በገጾሙ ወአቅረቡ ሎቱ ቍርባኖሙ ወይቤሉ በበይናቲሆሙ ንዋ በበይናቲሆሙ ነዋ አማልክቲከ እስራኤል እለ አውፅኡከ አማልክቲከ እስራኤል እለ አውፅኡከ እምድረ ግብፅ። ወኮኑ ይጸውሩ ግልፍዋተ በውስተ ፍኖት ወይሰግዱ ሎሙ በኅቡእ ወኢተመየጡ እምእከዮሙ ወኢተከልኡ እምጌጋዮሙ። ዳእሙ ሰማዕኩ ዘይቤ ሙሴ እንዘ ይጌሥጾሙ ወይዘልፍ ዕልወቶሙ ወኢአንተለ እምዓመፃሆሙ ወአስምዐ ግዝፈተ ክሳዶሙ እንዘ ይብል ኦ ግዝፈተ ክሳዶሙ እንዘ ይብል ኦ ትውልድ ዕሉት ወግፍትእት ከመዝኑ ተዐስይዎ ለእግዚአብሔር። ኦ ሕዝብ አብድ ወአኮ ጠቢብ እፎኑ ከመዝኑ ትገብር። አኮኑ ዝንቱ ውእቱ አቡከ ወሊቅከ ዘውእቱ ፈጠረከ ወገበረከ ወባረከ ላዕሌከ ወዐቀበከ ከመ ወገበረከ ወባረከ ላዕሌከ ወዐቀበከ ከመ ብንተ ዓይን ወጾረከ ዲበ እንግድዓሁ ከመ ንስር ወሰወረከ በጽላሎተ ክነፊሁ ወሴሰየከ እክለ ገራው ወአውፅአ ለከ መዓረ እምኰኵሕ እምኰኵሕ ወቅብዐ እምፅንት ወሐሊበ እምዕጐት ወአጽገበከ እምስብሐ አባግዕ ወሐራጅት ወአስዋር ጥቡሓን ወበደመ ቀምሕ። ወሶበ በላዕከ ኦ ያዕቆብ ወጸገብከ ወገዘፍከ ወከበርከ ወከበድከ ረሳዕኮ ለእግዚአብሔር አምላክከ ዘፈጠረከ ወርሕቀ እምእግዚአብሔር መድኃኒትከ። ወወሀብኩኒ በዝ ነኪር ይቤ እግዚአብሔር ወአምዕዑኒ በአማልክቲሆሙ። ስምዓኒ። ወአምዕዑኒ በአማልክቲሆሙ። ወአምዕዑኒ። ወአምዕዑኒ። ወአምዕዑኒ በአማልክቲሆሙ ወሶኡ ደቂቆሙ በአዋልዲሆሙ ለአጋንንት። ወሶኡ። ወሶኡ። ሶኡ። ወሶኡ ደቂቆሙ ወአዋልዲሆሙ ለአጋንንት። ወአዋልዲሆሙ። ወአዋልዲሆሙ። ወአዋልዲሆሙ ለአጋንንት ወተቀነዩ ለአማልክት እለ ኢያእምሩ አበዊሆሙ። ወርእየ እግዚአብሔር ወቀንአ ወተምዐ መዓተ ላዕለ ደቂቆሙ ወአዋልዲሆሙ። ወይቤ እመይጥ ገጽየ እምኔሆሙ ወይቤ እመይጥ ገጽየ እምኔሆሙ ወእሬእዮሙ ዘይከውኑ በደኃሪቶሙ እስመ ውሉድ ዐላውያን እሙንቱ ወግፍቱዓን ውሉድ እለ አልቦሙ ሃይማኖት። ወአምዕዑኒ በአማልክቲሆሙ ወወሀብኩኒ በግልፎሆሙ ወአነ አቅንኦሙ በዘይለብው ሕዝብ ወአምዕዖሙ በሕዝብ አብድ እስመ እሳት ትነድድ እመዓትየ ወትበልዓ ለምድር ወነበልባላ ወታውዒ መሠረታተ አድባር ወኵሎ እኩየ ወሙስና ዲቤሆሙ። ወእፌኑ ወውስቴቶሙ አሕጻ መዓት ወእፌኑ ላዕሌሆሙ ወውስቴቶሙ አሕጻ መዓት ወይትመሰዉ በረኃብ ወይከውኑ መብልዐ ለአዕዋፈ ሰማይ ወለአውስ ዘኢይጸግብ። ወእፌኑ ስነነ አናብስት ወእምአፍኦት ዘይጸብእ። ወእመኒ ጐዩ የኀልቆሙ ሰይፍ በፍርሃት ወረኃብ እምውስጥ ወአሀጉል ወራዙተ ወደናግለ ወጠባቢተ ምስለ አረጋዊ ብሉይ። ወእለ እመ ኮነ ለውእቶሙ ሶበ ገሠጾሙ ወኢሰምዑ ገብረ ዲቤሆሙ ዘንተ ኵሎ ሥቃየ ወአብልዖሙ ኅብስቶሙ በአንብዕ ወረሰዮሙ መብልዐ ለአናብስት ወፈነወ ዲቤሆሙ አሕዛበ ጽኑዓነ ልብ ወጽልሕዋነ ወሰደዶሙ እምውስተ ዐጸደ መቅደሱ ወአርሐቆሙ እምጸጋሁ ወዘረዎሙ ውስተ ምድር ወረሰየ ስሞሙ ነገረ ወመርገመ። ሶበሰ ለእሉ እለ ተሰብአ ለመድኃኒቶሙ ወሐመ ከመ ይባልሖሙ እምፀሮሙ ሶበ መለጡ ክብሮሙ ወገደፉ ሥርዓተ ሕጎሙ ወሖሩ በፍትወተ ልቦሙ ወተመሰሉ ከመ አሕዛብ በምግባሮሙ ደለዎሙ ዘመጠነዝ ኵነኔ ወኀፍረት። ምንተኑ አዐስየኪ ዕሴተ በእንተ ኵሉ ዘገበርኪ ሊተ። ተዐቀቢ ዘዚአየ ኃጢአተ በሰላመ ገብርኤል መልአክ ኦ እግዝእትየ ማርያም ሰላም ለኪ። ድንግል በሕሊናኪ ወድንግል በሥጋኪ፣ እመ እግዚአብሔር ጸባኦት ሰላም ለኪ። ቡርክት አንቲ እምአንስት ወቡሩክ ፍሬ ከርሥኪ። ተፈሥሒ ፍሥሕት ተአምሪሃ ለእግዝእትነ ቅድስት ድንግል ወክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም አሜን። ወሀለወት አሐቲ ሐመር ዘተሐውር ማእከለ ባሕር ወጸልመ ላዕሌሃ መዓልት ወጸንዐ ነፋስ ወተቈጥዐ ባሕር ወተለዓለ ማዕበል ወቀብጹ ሕይወቶሙ እለ ሀለዉ ውስቴታ ወዐጸቁ ለመዊት ወለሙስና ወጸርሑ ኩሎሙ ለለ አሐዱ አሐዱ ኀበ አምላኮሙ ወአስተብቍዑ። ወሀሎ አሐዱ ብእሲ ኄር ዘያፈቅራ ለእግዝእትነ ቅድስት ድንግል ወክልኤ ማርያም ወላዲተ አምላክ በኩሉ ልቡ። ወሶበ ርእየ ኩሎ እንዘ ያንቀዐዱ ኀበ አምላኩ ቀንአ ቅንአተ መንፈሳዊተ ወሐመዮሙ ወገሠጾሙ ወይቤሎሙ ለምንት ኢተኀሥሡ ረድኤተ እምእግዝእትነ ቅድስት ድንግል ወክልኤ ማርያም ወላዲተ አምላክ እስመ ይእቲ ገባሪተ ተአምራት ወመንክራት ወአፍጣኒት ወሰማዒት እምኩሎሙ ቅዱሳን። ወበይእቲ ጊዜ ጸለዩ ኀበ እግዝእትነ ቅድስት ድንግል ወክልኤ ማርያም ወላዲተ አምላክ ገባሪተ ተአምራት። ወእምድኅረ ሰአሉ ሠሉሰ መዋዕለ ተመንደቡ። ወእምዝ ይቤሉ ብፅዕት አንቲ ኦ እግዝእትነ ቅድስት ወንጽሕት ይደልወኪ ኩሉ ስብሐት እስመ ሠረቀ ብርሃን እምኔኪ ወፀሐየ ጽድቅ ዝውእቱ አምላክነ ኢየሱስ ክርስቶስ። ሰአሊ ለነ ኀቤሁ በእንተ ሕዝብ ወካህናት ፈድፋደ ወበእንተ አንስት ጸልዪ ወአስተብቍዒ እስመ ሠናይት ወረዳኢት ለዘይጼውዐኪ። ወሶበ ፈጸሙ ዘንተ ጸሎተ ናሁ ብርሃን ዐቢይ ወረደ መልዕልተ ሐመር ወሰደዶ ለጽልመት ወሀድአ ነፋስ ወአርመመ ማዕበል ወመዋግደ ባሕር ወሠረቀ ብርሃን። ብርሃነ ፀሐይ መዓልት ወርእይዎ ለደሰያት ወበጽሑ ኀበ መርሶ ወድኅኑ። ወእምድኅረ ወረዱ ኀበ ፈቀዱ ነገርዎሙ ለሰብእ ኵሎ ዘረከቦሙ ወዘከመ አድኀነቶሙ እግዝእትነ ቅድስት እምኵልክሌ ማርያም መስተሳይት ወአብርሀት ሎሙ ውስተ ጽልመት ወበከመ አድኀነቶሙ እምንዳቤ። ወሰብሕዎ ለእግዚአብሔር ኵሎሙ ሰብአ ሀገር ወወደስዋ ለእግዝእትነ ማርያም ወይቤሉ አንቲ በአማን ተዐብዪ እምኵሎሙ ቅዱሳን ወለኪ ይደሉ ስብሐት ወክብር ኦ እመ ክርስቶስ። ወንሕነኒ ናስተበቍዐኪ ከመ ትስአሊ በእንቲአነ ከመ ይምሐረነ ወይሣሃለነ በሣህሉ ወምሕረቱ ለኵልነ ሰማዕያን ለዓለመ ዓለም። ሃሌሉያ። ማርያም ናዛዚትነ ማርያም ዋሕደ ውእትነ እምርሥአን በማኅፀንኪ ተጸውረ በሙሉአ መዋዕለ ሕፃን ማርያም በጊዜ ጸሎት ወዕጣን ወበጊዜ ንጹሕ ቁርባን ለናዝዞት ወላዲተ አምላክ ማርያም በለሰት ስብሐት ለኪ ማርያም በልኮ መላእክት ማርያም፣ ስብሐት ለኪ ማርያም በልኮ ጻድቃን ዘገዳም፣ ስብሐት ለኪ ማርያም በልኮ ስብሐት ወተአምርኪ ወተአምርኪ ተፈሥሐ ኩሉ ዓለም። እንበለ ደዌ ወሕማም እንበለ ጻዕር ወድካም አመ ከመ ዮም ያብጽሐነ ያብጽሕክሙ በፍሥሐ ወሰላም። አቡነ ዘበሰማያት። ኢየሱስ ክርስቶስ ጥዑመ ስም ኢየሱስ ክርስቶስ ኅብስተ ሕይወት ለዘይበልዖ። ኢየሱስ ክርስቶስ መድኃኒት ለዘይጸምኦ። ከመ ይባርኩነ ይፈኑ መሐላሁ ለጸላኢነ ይጽኦ ዋልታሁ ነሢኦ። ኢየሱስ ክርስቶስ ዘአጽርዕቲሁ ምስሌሁ መስቀለ ሞቱ ቅድሜሁ። ዐዘቅተ ወይን ገቦሁ ቍርባነ አምልኮ ሥጋሁ ያብአነ ቤተ መርዓሁ ውስተ ደብተራሁ አመ ይትጋብኡ ለምሳሕ ሥርግዋን ሐራሁ። ለጥበበ ሥጋከ ንሴሰዮ ወለነቅዐ ደምከ ንረውዮ ኢየሱስ ክርስቶስ በጊዜ ቀራንዮ። ላዕሌከ ንትመነይ ከመ ንርአዮ ውስተ ሲሐ ሱራፊ ለዘለትነ ደዮ። ወሞትከ አምላካዊ ለቍስልነ አርዕዮ። ተአምር ወመንክር ዘገብረ እግዚእነ። አይሁዳዊ ከሓዲ አምነ ሥላሴ ዘአልቦ ኢተወልደ እማርያም ዘይቤለከ እመ ቦ አህጉራተ ዓለም ለይሁድ ከመ ከልብ ርሒቦ። ተአምር። ተአምር ወመንክር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ሣህሉ ወምሕረቱ የሀሉ ምስሌነ ምስለ ኩልነ ሕዝበ ክርስቲያን ለዓለመ ዓለም። አሜን። ወሶበ ርእይዎ ሕያዎ ይቤልዎ መኑ ፈወሰከ? ወይቤሎሙ እግዚእ ኢየሱስ መድኃኔ ዓለም ፈወሰኒ። ወይቤልዎ ማእዜ ፈወሰከ? ወይቤሎሙ ፈወሰኒ ወአሕየወኒ በዕለተ ሰንበት። ወይቤሉ ለአይሁድ በበይናቲሆሙ ዝንቱሰ ሠዓሬ ሰንበት፣ ሠዓሬ ሰንበት ውእቱ ወአብጠለ ሕገ። ወበእንተዝ ይደልዎ ቀትለ። ወጸውዖሙ ካህናት ወረበናት ለሕዝብ ወይቤልዎሙ እመ አእመርክሙ መካኖ ዜንዉነ ሶበ መጽአ ኢየሩሳሌም። ወይቤ አአምር ነበርኩ ቍሱለ ወበሐመ ወጽሙመ ወፈወሰኒ ዝንቱ ብእሲ። ሶበሰ አልቦቱ ክሂል ወኃይል ዐቢይ እምእክለ ፈውሶትየ። እስመ ኢሰማዕነ ግሙራ በነቢያት ወኢበመዋዕሊሆሙ ከመ ተገብረ ዘከመዝ ምግባር። ወይቤሉ ጸሐፍት ወፈሪሳውያን ኢትቅትልዎ ለዝንቱ ብእሲ ዘእንበለ አሕዛብ እለ አልቦሙ ልቡና ወእለ ኢያአምሩ ሕገ። ወእንዘ ይትናገሩ ዘንተ መጽአ ኀቤሆሙ እግዚእ ኢየሱስ ወይቤሎሙ እመ አእመርክሙ ወልደ መኑ አነ እምድኅንክሙ እምኃጢአትክሙ ወባሕቱ በእንተ ኢየአምሮትክሙ ንቡር ኃጢአትክሙ እስመ ኢተአምኑ ብየ። ኢትሌብውኑ ኦ ደቂቀ አፍኦት ትንቢተ ዳዊት ነቢይ ዘይቤ በመንፈስ ቅዱስ እብን ዘመነንዋ ነደቅት ወይእቲ ኮነት ውስተ ርእሰ ማእዝን። እምኀበ እግዚአብሔር ኮነት ዛቲ ወነካር ይእቲ ለአዕይንቲነ። ኦ ደቂቀ አፍኦት ትብሉ አንትሙ ዘጸረፈ ላዕለ እኁሁ ኢይትኰነን ወአንሰ እብለክሙ ዘይቤሎ ለእኁሁ ርሱዕ ይደልዎ ገሃነም። ኦ ትውልደ አራዊተ ምድር አንትሙ ተሐጽብዎ ለጽዋዕ ውስጡ እንዘ ተዐቅቡ ሕገ ኦሪት ወታነውኁ ጸሎተ በውስተ ምስያጣት ወትስሕቡ አልባሲክሙ ወታነውኁ ዘፈረ አልባሲክሙ ከመ ትሂዱ ንዋየ እጓለ ማውታ ወመበለታት። በአመክንዮ ጸሎትክሙ ወታበውኡ ዐሥራተ እዴሁ ለአዛብ ወለከሚን ወለመለንስ ወተኀድጉ ትእዛዘ እግዚአብሔር ወበእንተ ዝንቱ ኢትበውእዋ ለመንግሥተ እግዚአብሔር። እስመ ኢትበውኡ አንትሙ ወለእለሂ ይበውኡ ትከልእዎሙ በዊኦታ ለመንግሥተ እግዚአብሔር። ኦ ደቂቀ አፍኦት ጸዐቁ ከመ ትግበሩ ግብረ ዘይፈሪ ለክሙ መንግሥተ ሰማያት። ኦ ለክሙ ጸሐፍት ወካህናተ እስራኤል ዘታበጥሉ ሕገ ወክሕድክምዎ ለክርስቶስ እንዘ ትጤይቁ ምጽአቶ ወትቤልዎ መኑ መጽአ። ወይቤልዎ አይሁድ ለእመ መጽአ ክርስቶስ ነአምን ቦቱ ወነአምን ከመ ውእቱ ወልደ ዳዊት። ወይቤሎሙ እግዚእ ኢየሱስ እመ ኮነ ውእቱ ወልደ ዳዊት በከመ ትቤሉ፣ እፎ ይቤ ዳዊት በመንፈስ ቅዱስ ይቤሎ እግዚእ ለእግዚእየ ንበር በየማንየ እስከ አገብኦሙ ለጸላእትከ ታሕተ መከየደ እገሪከ። ወሶበ ሰምዑ አይሁድ እምኔሁ ዘንተ ነገረ ኮነ ማእከሌሆሙ ተኃሥሦ ወኢተክህሎሙ ያውፅእዎ አሐደ ቃለ። ወይቤሉ በበይናቲሆሙ ቦኑ ክርስቶስ ዘትሴፈውዎ ይገብር ዘይበዝኅ እምዝንቱ ተአምር ዘይገብር። ወበዝንቱ ኵሉ ኢረከብነ ላዕሌሁ ኃጢአተ ወኢነገረ ዘልቀ ወሐሰተ። ወበይእቲ ጊዜ አምኑ ቦቱ ብዙኃን ሕዝብ። ወስብሐት ለእግዚአብሔር ሣህሉ ወምሕረቱ የሀሉ ምስሌነ ለዓለመ ዓለም። አመ ትመጽእ ተማኅፀንኩ ነፍስየ ውስተ እዴከ ክቡር ኢየሱስ ክርስቶስ ዚአየ ሰማያት ወምድር በእንቲአየ ተቈረጥከ በበትር ወተሰይጦትከ ከመ ከብት። ሃሌሉያ በሣህለ ምሕረትከ ኢየሱስ አድኅነነ እመከራ ሥጋ ወነፍስ። ስብሐት ለከ ኢየሱስ አበ ኩሉ ውዱስ። ስብሐት ለከ ኢየሱስ ቃል። ስብሐት ለከ ኢየሱስ ገናዘ ሥጋ ወነፍስ። ስብሐት ለከ ኢየሱስ ዘይትሰዐር ንጉሥ። ስብሐት ለከ ኢየሱስ ቃለ አብ ቅዱስ። እሴብሕ ጸጋኪ ኦ እግዝእትየ ማርያም ሕይወተ ዓለም ለዓለመ ዓለም። አሜን። ጸሎታ ለማርያም ወስእለታ ያድኅነነ። ጸሎታ ለማርያም ወስእለታ። ጸሎታ ለማርያም ወስእለታ። እግዚኦ መሐረነ። እግዚኦ መሐረነ። እግዚኦ መሐረነ። ባርከነ እግዚኦ አምላክነ ውስተ ንዋየ ሰማይ ተወከፍ ጸሎተነ መሐረነ እግዚኦ ወተሣሃለነ። እንበለ ደዌ ሕማም። እንበለ ደዌ ወሕማም፣ እንበለ ጻዕር ወድካም፣ አመ ከመ ዮም ያብጽሐነ ያብጽሕክሙ በፍሥሐ ወበሰላም። አቡነ ዘበሰማያት እስመ ተማከሩ ኅቡረ ወዐረዩ ላዕሌከ ተዘካተዩ ወተካየዱ። ወለእስማኤል አቡየ። እስመ ከማከ እስማኤል አቡየ። ላዕሌከ ተዘካተዩ ወተካየዱ ተዓይንዮ ለኤዶምያስ ወለእስማኤል አቡየ። ወለእስማኤል አቡየ። ወአጽምኡ ከመ ንኩን ድልዋነ ለሰሚዐ ወንጌል። ወአምላክነ መሐረነ ወተሣሃለነ ወረስየነ ድልዋነ ለሰሚዐ ወንጌል ቅዱስ። ዮሐንስ ቃለ ወልድ። እዚ ቃል እዚ ናይ ጎይታናን መድኃኒናን ኢየሱስ ክርስቶስ ወንጌላዊ ቅዱስ ዮሐንስ ዝጸሓፎ እዩ። ጸሎቱን በረከተ ኣምላኩን ምስ ኩልና ህዝበ እግዚኣብሔር ይኹን። ኣሜን። ወንጌል ዮሐንስ ምዕራፍ 11 ካብ 46 ክሳብ 54። ገሊኦም ግና ናብ ፈሪሳውያን ከይዶም ነቲ እቶም ሊቃነ ካህናትን ፈሪሳውያንን ከኣ ጉባኤ ኣኪቦም፣ እዚ ሰብኣይ እዚ ብዙሕ ተኣምራት ይገብር ኣሎ እሞ እንታይ ንግበር? ከምዚ ኢሉ ክቕጽል እንተሓደግናዮ ኩሉ ብእኡ ክኣምን እዩ። ሮማውያን ድማ መጺኦም ምድርናን ህዝብናን ከሕድጉና እዮም በሉ። ሓደ ካብኣቶም ቀያፋ ዝስሙ በታ ዓመት እቲኣ ሊቀ ካህናት ዝነበረ፣ ንስኻትኩም ሓንቲ እኳ ኣይትፈልጡን ኢኹም። ህዝቢ ካብ ዝጠፍእስ ሓደ ሰብ ዓመት እቲኣ ሊቀ ካህናት ስለ ዝነበረ፣ ኢየሱስ በጃ ህዝቢ ክመውት ከም ዘለዎ ተነቢዩ እዩ እምበር ካብ ገዛእ ርእሱ ኣይኮነን። እቶም ፋሕ ዝበሉ ደቂ ኣምላኽ ናብ ሓደ ኸኣ እምበር በጃ ህዝቢ ጥራይ ክመውት ኣይኮነን። ስለዚ ካብታ መዓልቲ እቲኣ ጀሚሮም ክቐትልዎ ተማኸሩ። ብድሕሪ እዚ ኢየሱስ ኣብ ማእከል ኣይሁድ ብግልጺ ብምምልላስ ሓደጎ። ብወዲ ኣምላኽ ዝኣምን ናይ ዘለኣለም ህይወት ኣላቶ። ምእንቲ ጽንዓት እዛ ቤተ ክርስቲያን እዚኣ፣ ምእንቲ ኩለን ብስም ቅዱሳን ኣቦታትና ዝተሰምያ ቤተ ክርስቲያናን ምእንቲ ገዳማትን ኣብ ውሽጠን ዝነብሩ ኣረጋውያንን ምእንቲ ሓለዋ እግዚኣብሔር ካብ ኩሉ እኩይ ክሕልዎምን ንዓና እውን ሓጢኣትና ክሰርየልና ጸልዩ። ምእንቲ እዞም ኣብዛ ቦታ እዚኣ ብኩሉ ሕማም ብስጋን ብነፍስን ዝሓመሙ ኣቦታትናን ኣዴታትናን ኣሕዋትናን፣ ምእንቲ እቶም ኣብ ኩሉ ቦታ ዘለዉ ሕሙማትን እግዚኣብሔር ንዓናን ንዓታቶም ሰናይ ነገር ክገብረልና ብህይወት ብጥዕናን ክሕልወናን ሓጢኣትና ክሰርየልናን ጸልዩ። ኦ ጎይታ ይቕረ በለልና። ምእንቲ እቶም ብምድረ በዳ፣ ብባሕሪ፣ ብኣውላዕ፣ ብቐላያት፣ ብኩሉ ብኻልእ መገዲ እውን ዝጓዓዙ ኣቦታትናን ኣሕዋትናን እግዚኣብሔር ብቕኑዕ መገዲ ክመርሖምን ብሓጎስን ብደስታን ነናብ ዓዶም ክመልሶምን ንዓና እውን ሓጢኣትና ክሰርየልና ጸልዩ። ኦ ጎይታ ይቕረ በለልና። ምእንቲ ፍረ ገራሁን ፍረ ኣእዋምን ወይንታትን ምእንቲ እቲ ኣብ ኩሉ ዓለም ዘሎ ፍረ ዝፈሪ እጽዋትን እግዚኣብሔር ክባርኾምን ከብዝሖምን ብዘይገለ ጥፍኣት ከፍርዮምን ንዓና እውን ሓጢኣትና ክሰርየልና ጸልዩ። ኦ ጎይታ ይቕረ በለልና። ክርስቶስ ኣምላኽና ምሕረትን ፍቕርን ክህበና ንልቢ ገዛእትን ደያኑን ኩሉ ሳዕ ብሰናይ ነገር ከራህርሃልና ንዓና እውን ሓጢኣትና ክሰርየልና ጸልዩ። ኦ ጎይታ ይቕረ ምእንቲ መፍቀሬ እግዚኣብሔር መራሒ ሃገርናን ሰበ ስልጣን መሳርሕቱን እግዚኣብሔር ብሰላም ሓልዩ ከንብሮምን ንቤተ ክርስቲያን ሰናይ ነገር ከሕስቦምን ሓጢኣትና ክሰርየልና ጸልዩ። ኦ ጎይታ ይቕረ በለና። ምእንቲ ብቕንእቲ ሃይማኖት ዝዓረፉ ኣቦታትናን ኣዴታትናን ኣሕዋትናን ኣሓትናን ካብቶም ቀዳሞት ቅዱሳን ኣቦታትና ጳጳሳትን ኣቦታትና ሊቃነ ጳጳሳትን ኣቦታትና ኤጲስቆጶሳትን ኣቦታትና ቀሳውስትን ኣሕዋትና ዲያቆናትን ኣቦታትና ህዝባውያን ከም ማሕበር ክርስቲያን ዘዕረፉ ኩሎም እግዚኣብሔር ነፍሶም ከዕርፍን ክምሕሮምን ንዓና እውን ሓጢኣትና ክሰርየልና ጸልዩ። ኦ ጎይታ ይቕረ በለና። ምእንቲ ሓደስቲ ኣመንቲ ህዝብና እግዚኣብሔር ክባርኾም ክሳዕ መወዳእታ እስትንፋስ ንቕንዕቲ ሃይማኖት ከጽንዖምን ንዓና እውን ሓጢኣትና ክሰርየልና ጸልዩ። ኦ ጎይታ ይቕረ በለና። ምእንቲ ሰላም ሓንቲ ቅድስቲ ብጉባኤ ሃዋርያት ዝቖመት ቤተ ክርስቲያን፣ ምእንቲ ምድሓን ህዝብን ምእንቲ ሓለዋ ኩሉ ቦታ ንዓና እውን ሓጢኣትና ክሰርየልና ጸልዩ። ኦ ጎይታ ይቕረ በለና። ምእንቲ ህይወቱን ንብረቱን ንብፁዕን ቅዱስን ርእሰ ሊቃነ ጳጳሳት ኣባ ቄርሎስን ንብፁዕ ጳጳስና ኣባ ኤልያስን ብህይወት ሓልዩ ንነዊሕ ዘመን ኣብ መንበር ስብከቶም ከጽንዖም ንዓና እውን ሓጢኣትና ክሰርየልና ጸልዩ። ኦ ጎይታ ይቕረ በለና። ምእንቲ እዚ ማሕበርናን ኩሎም ቅኑዕ እምነት ዘለዎም ማሕበር ህዝበ ክርስቲያን እግዚኣብሔር ክሕልዎምን ብሰላም ከፈጽሞምን ንዓና እውን ሓጢኣትና ክሰርየልና ጸልዩ። ኦ ጎይታ ይቕረ በለና። ኣብ ቅድስት ቤተ ክርስቲያን ካብ ሰብን እንስሳን መባእ ዘቕርቡ እግዚኣብሔር ክባርኾምን ከጽንዖምን ክረድኦምን ንዓና እውን ሓጢኣትና ክሰርየልና ጸልዩ። ኦ ጐይታ ይቕረ። ምእንቲ ኩሎም እቶም ቤተ ክርስቲያን ሰናይ ሓሳብ ዝሓስቡ ሰባትን ምእንቲ እቶም ኣብ ኩሉ ቦታ ንቕኑዕ ነገር ዝጻምዉን ቅኑዕ ሃይማኖት ዘለዎም እግዚኣብሔር ክባርኾምን ዓስቦም ክህቦምን ምሕረቱ ኣብኣቶም ክገብርን ንዓና እውን ሓጢኣትና ክሰርየልና ጸልዩ። ኦ ጐይታ ይቕረ። ምእንቲ ነቶም ብቁርባንን ብዕጣንን ብዘይትን ብኣቑሑ ቤተ መቕደስን ዝሓልዩን ዝንበቡ መጻሕፍቲ ዝህቡ እግዚኣብሔር ኣብቲ ዝሓሸ ኣብ ኢየሩሳሌም ሰማያዊት ዓስቦም ክህብሎም ንዓና እውን ሓጢኣትና ክሰርየልና ጸልዩ። ኦ ጐይታ ይቕረ። ምእንቲ እቶም ዓበይቲ ኣቦታትና ሊቃውንት ቤተ ክርስቲያን ዘክሩና ዝበሉና ክንዝክሮም ዝኣዘዙና ነፍሲ ወከፍ በብስሞም እግዚኣብሔር ክባርኾምን ኣብ ቅድሚ ኣመሓደርቲ ፍቕሪ ክህቦምን ንዓና እውን ሓጢኣትና ክሰርየልና ጸልዩ። ኦ ጐይታ ይቕረ። ምእንቲ ድኻታትን ምስኪናትን መበለታትን ዘኽታማትን ጭኑቓትን ዘርኢ ዝዘርኡ ሓረስቶትን ዝሸጡን ዝዕድጉን ኣብ ኩሉ ቦታ ዘለዉ ጭኑቓት ሰባትን እግዚኣብሔር ክምሕሮምን ይቕረ ክብለሎም ንዓና እውን ሓጢኣትና ክሰርየልና ጸልዩ። ኦ ጐይታ ይቕረ። ምእንቲ እቶም ኣብ ቤት ማእሰርቲ ዝጭነቑን ዓዶም ሓዲጎም ዝተሰዱን ኣብ ምርኮ ዘለዉን ብማእሰር ሰይጣናት ዝተኣስሩን እግዚኣብሔር ካብ ኩሉ ከድሕኖምን ክምሕሮምን ንዓና እውን ሓጢኣትና ክሰርየልና ጸልዩ። ኦ ጐይታ ይቕረ። ምእንቲ ኩሎም እቶም ነፍሶም ምሕረት ምእንቲ ክረኽቡ ኣብዛ ቅድስት ቤተ ክርስቲያን እዚኣ ዝተኣከቡ ሰባት ቀልጢፎም ምሕረት እግዚኣብሔር ኣምላኽና ክረኽቡ ንዓና እውን ሓጢኣትና ክሰርየልና ጸልዩ። ጐይታ ይቕረ። ምእንቲ ናይዚ ዓመት እዚ ርደት ዝናማትን ምምላእ ማያትን ባሕርን ኣፍላጋትን ክርስቶስ ኣምላኽና ብሓቂ ክባርኾምን ክሳዕ ደረቶም ክመልኦምን ንገጽ ምድሪ ከኣ ብልምላሜ ከሐጉሳን ንኹሉ ፍጡር ብረድኤት ከጽንዖን ንኹሉ እንስሳ ህይወት ክህቦን ንዓና እውን ሓጢኣትና ክሰርየልና ጸልዩ። ኦ ጐይታ ይቕረ። ምእንቲ እቶም ኩሎም ዘክሩና ዝበሉና ብጸሎትና ክንዝክሮም ዝኣዘዙና እግዚኣብሔር ብሰናይ ነገር ክዝክሮም ክምሕሮም ንዓና እውን ሓጢኣትና ክሰርየልና ጸልዩ። ኦ ጐይታ ይቕረ። ምእንቲ ነዛ ሰሙን እዚኣ እግዚኣብሔር ብሰላም ክፍጽማን ፈተና ጸላኢ ከርሕቐልናን ነፍሳትና ከድሕንን ምሕረት ክህበናን ንዓና እውን ሓጢኣትና ክሰርየልና ጸልዩ። ኦ ጐይታ ይቕረ። እግዚኣብሔር ኣምላኽና ምእንቲ ክርህርሃልናን ክምሕረናን ጸሎትናን ልመናናን ክቕበልን ነዛ ሰሙን እዚኣ ከኣ ብሰላም ክፍጽመናን ፍጹም ሓጎስን ደስታን ብርሃነ ትንሣኤ ከርእየና ንዓና እውን ሓጢኣትና ክሓድገልና ጸልዩ። ኦ ጐይታ ይቕረ። እግዚኣብሔር ኣምላኽና ምእንቲ ክርህርሃልና ክምሕረና ጸሎትናን ልመናናን ክቕበል ነዛ ሰሙን እዚኣ ከኣ ብሰላም ክፈጽመናን ፍጹም ሓጎስን ደስታን ብርሃነ ትንሣኤ ከርእየና ንዓና እውን ሓጢኣትና ክሓድገልና ጸልዩ። ኦ ጐይታ ይቕረ በለና። እግዚኣብሔር ኣምላኽና ምእንቲ ክርህርሃልና ክምሕረና ጸሎትናን ልመናናን ክቕበል ነዛ ሰሙን እዚኣ ከኣ ብሰላም ክፈጽመና ፍጹም ሓጎስን ደስታን ብርሃነ ትንሣኤ ከርእየና ንዓና እውን ሓጢኣትና ክሓድገልና ጸልዩ። ኦ ጐይታ ይቕረ በለና። ኣምላክነ ዘመጽአ ወሐመ በእንቲአነ በሕማማቲሁ ይፌጽመነ። ንሴብሖ ስሞ ኅቡረ እስመ ውእቱ ገብረ መድኃኒተ። ኪርያ ላይሶን፣ ኪርያ ላይሶን፣ ኪርያ ላይሶን። ኪርያ ላይሶን፣ ኪርያ ላይሶን፣ ኪርያ ላይሶን፣ ኪርያ ላይሶን፣ እምኖዲናይን፣ ኪርያ። ኪርያ ላይሶን፣ ኪርያ ላይሶን፣ እምኖዲናይን። ኪርያ ኤላይሶን። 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 ኤላይሶን። ኪርያ ኤላይሶን። ኤላይሶን። ኪርያ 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 ኤላይሶን። ማርያም ድንግል እንዘ ሰላም። በከመ ልማድኪ በሊ አበ ወልድኪ ከሃሊ። ኦ። ያጠብብ ለዝሉ ሰአሊ። ሰላም ለኪ። ስብሐት ለከ ከመ ማኅደረ ብዙኅ ሰላም። ኢየሱስ ወልደ ማርያም። ቃለ ጻድቃን ወኃጥኣን ብርሃነ ጸጋ ዘታሠርቅ ለነ ኢየሱስ ዓይነ ጽድቅ ስብሐት። ገበርከ ላዕሌሆሙ ኅቡእና ጸጋ ህየንተ ሠናይት። ኢየሱስ ስሙይ በእንቲአነ ኢየሱስ ምኩሕ እንተ አቀሙከ ውስተ ዐውደ ፍትሕ ጊዜ ኮነ ጎሐ ጽባሕ ስብሐት ለከ። ወከመ ዳግመ እግዚእ ምጽዋተ መድኃኒት ኩን ለብዙኅ ሰብእ ዘኀለፍከ ዐጸደ ግፍዕ። በረከትከ። ጊዜ ናጼሪ ለከ በቅኔ ግላብ። ወንፌኑ ስብሐተ ዘነግብ። ወትረ ለመንግሥትከ ስቡሕ ጊዜ ናቅርብ ለከ በቃለ ግላብ ወንፈኑ ስብሐተ ዘነግብ። ስብሐት ለክሙ ሥሉስ ቅዱስ ወለክልኤ አእምሮ ለብርሃን በነግህ ዘፈጠሩ ቃልክሙ በተናግሮ። ስብሐት ለክሙ። ብርሃነ መጠነ አሐቲ ሥናይ እለ አልበስክሙ ነገሥተ ሰማይ ለወርኅ ወለፀሐይ። ሰዓተ ሌሊት ሥላሴ ዘወሰንክሙ ወዘአክበርክሙ በጸዳል ብሩህ ፀሐየ እምነ ወርኅ። ስብሐት ወበረካክሙ በዝኃ ኀበ አርባዕቱ መስፈርት እለ ተሰመዩ በስመ ብእሲት ሥላሴ ደመ ምሕረት። ስብሐት ለክሙ። በከመ ኅብረ ለሥጋየ አመ በኃጢአት ቂሐ ሐዘን ብየ አምጣነ ሥላሴ ዘዮም ወዘአሜሃ በጸባኦት ፍሥሐ። ስብሐት ለክሙ። ሥጋየ አመ በኃጢአት ቂሐ ሐዘን አምጣነ በዝኃ ሥላሴ ዘዮም ወዘአሜሃ በጸባኦት ፍሥሐ። ስብሐት። ከመ ኅብረ ለሥጋየ አመ በኃጢአት ቂሐ ሐዘን ብየ አምጣነ ሥላሴ ዘዮም ወዘአሜሃ በጸባኦት ፍሥሐ። ስብሐት ለክሙ። ስብሐት ለእግዚአብሔር ስብሐት ለማርያም እመ አምላክ እግዝእትነ ወመድኃኒት። ስብሐት ለመስቀለ ክርስቶስ ዕፀ ኃይልነ። እንበለ ደዌ ወሕማም እንበለ ጻዕር ወድካም በከመ ያብጽሐነ ያብጽሕክሙ በፍሥሐ ወሰላም። አቡነ ዘበሰማያት እንበል። 12 አቡነ ሰማያት፣ 41 ቀላላይሶን። አሜን። ዘአሞጽ ነቢይ በረከቱ ትኩን ለዓለመ ዓለም። አሌ ሎሙ ለእለ ይፈትንዋ ለዕለተ እግዚአብሔር። አኮኑ ጽልመት ይእቲ ወኢኮነት ብርሃነ፣ ለምንት ዕለተ እግዚአብሔር ይፈትንዋ። ከመ ሶበ ይጐይይ ሰብእ እምአንበሳ ወኢረከቦ ድብ ወይበውእ ውስተ ቤት ወያሰምክ ወይነስኮ አርዌ ምድር። ከማሁኬ ጽልመት ይእቲ ዕለተ እግዚአብሔር ወኢኮነት ብርሃነ ወቀባብ ይእቲ። ወአልባ ጸዳል። ጸላእኩ ወአርሐቅኩ በዓላቲክሙ ወኢያጥዕም መዓዛ መሥዋዕትክሙ። እመኒ አምጻእክሙ ሊተ መሥዋዕትክሙ ወቍርባነክሙ ይሜጥዎ ለክሙ ወይነጽር ለክሙ መሥዋዕተ መድኃኒትክሙ። አርኅቁ እምኔየ ቃለ ማሕሌትክሙ ወኢያጸምዕ መዝሙረ መሰንቆክሙ። ወየአኅዝ ፍትሕ ከመ ማይ ወጽድቅኒ ከመ ውሒዘ በድው። በግዕኑ ዘአባእክሙ ሊተ መሥዋዕተ ወቍርባነ 40 ዓመተ፣ 40 ዓመተ በገዳም ኦ ቤተ እስራኤል ይቤ እግዚአብሔር። ወነሣእክሙ ደብተራ ሞሎህ ወኮከበ አምለክሙ ዘስሙ ሬፋን ዘገበርክሙ በአርአያሆሙ ለአሞራውያን ወአፍለስክሙ ርሑቀ እምደማስቆ ይቤ እግዚአብሔር ዘኵሉ ይመልክ ስሙ። ሃይማኖተ አበው። ይቤ ቅዱስ ቴዎድዮስ ሊቀ ጳጳሳት ዘአንጾኪያ በውስተ ጦማረ መልእክቱ ኀበ ቅዱስ አባ ሚካኤል ሊቀ ጳጳሳት ዘእለእስክንድርያ ማእከል። ነአምን ከመ እግዚአብሔር ቃል ዘውእቱ እምቅድመ ዓለም ዘተወልደ እምአብ ወልድ ዋሕድ ዘውእቱ ቀዳማዊ ምስለ አብ ወአሐዱ ህላዌ ምስሌሁ ብርሃን ዘእምብርሃን አምላክ ሕያው ዘኢይትወለጥ ቃለ አብ ዘያስተርኢ ዘበእዴሁ ኵሉ ወቦቱ ጸንዐ ኵሉ በደኃሪ አዝማን ወመዋዕል ተሠገወ ፍጹመ ወተሰብአ እመንፈስ ቅዱስ ወእምቅድስት ማርያም ድንግል በኵሉ ጊዜ ወተፀንሰ በአካለ እጓለ እመሕያው እምህላዌነ ዘውእቱ ነፍስ ነባቢት ወልባዊት ዘእንበለ ተፋልሶ ወዘእንበለ ትውስብት። ወተወክፈ አምሳለ ዚአነ ወቦቱ ሀለዉ ዘእንበለ ውላጤ ዘከመ ይደሉ ቦቱ። ወሶበ ነሥአ ዘዚአነ ወኮነ ሰብአ ወእንቲአነ ኢሐጸ እመለኮቱ ወለእምትስብእቱሂ ነሢኦ እምኔነ ረሰዮ ሎቱ በሥርዓተ ኅብረት ወበተዋሕዶ ህላዌ ወአካል። ወውእቱ ዘተወልደ እግዚአብሔር አብ ዘእንበለ ዘመን ወዘእንበለ ዐቅም። ወውእቱ ክመ ዘተወልደ ዳግማየ ልደተ በሥጋ እምድንግል ዘኢይትነገር። ወበእንተ ዝንቱ ነበረት ድንግል ንጽሕት እንተ ወለደቶ ድንግለ ዘበአማን ወነአምን ከመ ይእቲ ወላዲተ እግዚአብሔር ቃል ወነአምራ ከመዝ ጥዩቀ። ወዘተወልደ እምኔሃ በሥጋ ለሊሁ አምላክ ፍጹም ወውእቱ ክመ ብእሲ ፍጹም ወነአምሮ አሐደ አካለ እምክልኤቱ አካላት ወአሐደ ህላዌ እምክልኤቱ ህላዌያት። ወውእቱሰ አሐዱ ወልድ እምድኅረ ተዋሕዶ አሐዱ ወልድ ወአሐዱ እግዚእ ወአሐዱ መሲሕ። ወውእቱ ዘበአማን አሐዱ ህላዌ እምሥላሴ ስቡሕ ዘኦሪት ለአብ በህላዌ እምቅድመ ትሥጉት ወእምድኅረ ተሠገወሂ እስመ ውእቱ ኢወሰከ ሥላሴ ራብዓየ ኍልቆ። ወውእቱ ዓዲ ኢሐማሚ እስመ እምህላዌ አብ ውእቱ። ወዓዲ ነአምሮ ሐማሚ በሥጋ እስመ እምህላዌነ ውእቱ። ወቃለ እግዚአብሔርሰ ኢየሐምም በህላዌ መለኮቱ ዳእሙ በሥጋ እምህላዌነ ቦቱ ሐመ ከማነ። ወበእንተ ዝንቱ ጎርጎርዮስኒ ነባቤ መለኮት ኮነ ስምዐ ወአቀመ ወይቤ ውእቱሰ ኢሐማሚ በመለኮቱ ወሐመ ኢሐማሚ በመለኮቱ ወሐመ በዘነሥአ እምኔነ። ወውእቱ አሐዱ ውእቱ ክመ ይገብር መንክራተ ወውእቱ ክመ ይትወከፍ ሕማማተ ወበሥርዓት ረሰየ ሎቱ ሕማመነ። ወኢታመየ በተወክፎ በፈቃዱ በሥጋ ሐማሚ ወመዋቲ ዘውእቱ እምህላዌ ዚአነ ዘያስተነፍስ በነፋስ ዘያስተነፍስ በነፍስ ነባቢት ወልባዊት። ወእብል ከመ ውእቱ ኢሐመ በምትሐት አላ ዘበአማን ተወክፈ ሕማማተ በፈቃዱ ዘአልቦቱ ነውር በሥጋሁ ዘደለዎ ይሕመም። ወከማሁ መዊተሂ በዲበ ዕፀ መስቀል ወመንክር ትንሣኤሁ ዘይደሉ ለእግዚአብሔር ከሠተ ኃይለ መለኮቱ ወረሰየ ሥጋሁ መዋቴ ኢመዋቲ ወበኵሉ ግብር ኢይማስን። በእንተ ዘኮነ ሎቱ አመ ተዋሕዶቱ በከርሥ ቅዱስ ዘልዑል እምኃጢአት። ወለእመ አእመርነ እሙነ ዕበየ እሉ እለ ተዋሐዱ ዘቦቱ። ዘኢይትከፈል ወዘይሌለይ ከመ ኢይሰለብ ዕበየ መለኮት ወትስብእት። በረከቶሙ ለእሙንቱ መምህራን ተሀሉ ምስሌነ ለዓለመ ዓለም አሜን። 3 ሰዓት ሌሊት ዘረቡዕ ይነበብ። አበይኑ ኵሎ ኦ አምላኪያኒሁ ለአምላክ ውእተ ሣህሉ ይጼውዖሙ ለኅሩያኒሁ ገባርያነ ፈቃዱ ከመ እሙንቱ አግብርት ምእመናን እለ የዐቅቡ ትእዛዛቲሁ እንዘ ይሴፈዉ ዘእንበሌሁ ዐስበ ሠናየ እንዘ ህላውያን በተዐቅቦ ወነቂሕ ወይሴፈዉ ይትመየጡ ተስፋሁ በከመ ይቤ በወንጌል ብፁዕ ውእቱ ገብር ዘመጺኦ እግዚኡ ግብተ ይረክቦ እንዘ ይገብር ዘንተ። አንሰ እብለክሙ ከመ ይሬስዮ መጋቤ ዲበ ኵሉ ንዋዩ። ወለዘይረክቦ ተዐዊሮ እንዘ ገፋዒ በዕለተ ለዕለት ይመጽእ እግዚኡ በሰዓት እንዘ ኢየአምራ ወይጠይቆ እማእከሉ ወይሬሲ መክፈልቶ ምስለ መድልዋን ውስተ መካነ ጽልመት ወመትሕተ መትሕታት። ለንንቃህ እምዑረተ አልባቢነ ወንጽሕን ዕለተ እግዚአብሔር ከመ ንትፌሣሕ ምስሌሁ በአዕጻዲሁ ወንርከብ ምሕረቶ። ዘኤርምያስ ነቢይ በረከተ አምላኩ ይኩን ምስለ ኩልነ ሕዝበ ክርስቲያን ለዓለመ ዓለም። በእንተ ዝንቱ ከመዝ ይቤ እግዚአብሔር ኃያል አምላከ እስራኤል ናሁ አነ እስዕር እምዝ ብሔር፣ እስዕር እምዝ ብሔር በቅድመ አዕይንቲክሙ ወመዋዕሊክሙ ቃለ ትፍሥሕት ወቃለ ሐሤት ወቃለ መርዓዊ ወቃለ መርዓት። ወሶበ ነገርኮሙ ለዝ ሕዝብ ዘንተ ኵሎ ነገረ ይብሉከ ለምንት ነበበ እግዚአብሔር ዘንተ ኵሎ እኩየ ዐቢየ ላዕሌነ? ምንት ጌጋይነ ወምንት አበሳነ ዘአበስነ ለእግዚአብሔር አምላክነ? ትብሎሙ እስመ ኀደጉኒ አበዊክሙ ይቤ እግዚአብሔር ወሖሩ ወተለዉ አማልክተ ነኪር ወተቀንዩ ሎሙ። ወኪያየሰ ኀደጉኒ ወሕግየ ኢዐቀቡ። ወአንትሙኒ አብዛኅክሙ ገቢረ እከይ እምአበዊክሙ ወናሁ ኵልክሙ ተለውክሙ ፍትወተ ልብክሙ እኩየ ወአበይክሙ ሰሚዖትየ። ወእግድፈክሙ እምዝ ብሔር ዘኢተአምሩ አንትሙ ወኢአበዊክሙ ወትትቀነዩ በህየ ለአባዳን አማልክት መዓልተ ወሌሊተ እለ ኢይምህሩክሙ። ድርሳን ዘቅዱስ ወብፁዕ ዮሐንስ አፈወርቅ በእንተ 10 ደናግል። ጸሎቱ ወበረከቱ የሀሉ ምስሌነ ለዓለመ ዓለም። ይቤ ቅዱስ ዮሐንስ፦ ኦ ፍቁርየ ሶበ ኀለይኩ ንብረተነ በዝ ዓለም ወመዋዕሊነ እለ ይረውጻ ፍጡነ ወተግባሮሙ ለሰብእ ወብዙኅ ጻማሆሙ ወሕማሞሙ በዝ ዓለም ክብረ ወዕበየ ዘየኀልፍ ከመ ጽላሎት ወትምክሕተ ዘኢይነብር። ወበእንተዝ ደንገፀኒ ልብየ ወበእንተዝ ደንገፀኒ ልብየ ወሐዘንኩ ወኀለይኩ በእንተ ይእቲ ዕለት ወሰዓት እንተ ኢትጐንዲ ምጽአታ ለጊዜ ኵነኔ ዘይከውን ዐቢይ ፍርሃት አመ ናወሥእ ቃለ በእንተ ኵሉ አበሳነ ወኃጢአትነ ዘገበርነ። ወእምዝ ኀለይኩ ካዕበ ኀበ መኰንነ ጽድቅ ዘአልቦ ዐልዎ በኀቤሁ ወኢነሥአ ገጽ ወርኢኩ ጥበበ ኵነኔ ዘምሉእ ፍርሃተ ወረዓደ። ወዘከመ ይመጽእ መኰንን እምሰማያት ከመ መብረቅ መሣጢ ወዘከመ ይትከወስ ኃይለ ሰማያት በዐቢይ ስብሐት ወፍርሃት ወከመ ይነብር ዲበ መንበሩ ስብሐቲሁ ዐቢይ ወግሩም ወዘከመ ይጠውዮሙ ሰማይ ከመ ክርታስ ይጠውዮሙ ሰማይ ከመ ክርታስ ወዘከመ ይውዒ ኵሉ ፍጥረት ወይማስን ፍጡነ ወዘከመ ታድለቀልቅ ምድር እንዘ ትጸንሕ ምጽአቶ ለመኰንን ሶቤሃ ወዘከመ ይጸርሑ አቅርንት ወይደምፁ ፈድፋደ ወዘከመ ይትከሠቱ መቃብራት ወይትነሥኡ ሙታት እመቃብሪሆሙ ወዘከመ ይገብኣ ነፍሳተ ሰብእ ውስተ ከመ ቅጽበተ ዓይን ወዘከመ ይከውን ኵሉ ዘሥጋ ከመ ቀዳሚ ይረውጹ ጻድቃን በፍሥሓ ወበሐሤት ውስተ ቀበላሁ ለእግዚእ ወዘከመ መንፈቀ ሌሊት ወዘከመ ይትነሥኡ ሙታን ጻድቃን በክብር ድልዋነ ወይበውኡ ምስሌሁ ውስተ መንግሥቱ ወዘከመ ይትዐጸዉ ኆኃተ ከብካብ ውስተ ገጾሙ ለሃኪያን። ኦ ፍቁራን ሶበ ኀለይኩ ዘንተ ኵሎ አኀዘኒ ነጾራር ወደንገፀኒ ልብየ በእንተ ኃጢአትየ ወአበሳየ። ወእምዝ ወደስክዎን ለእማንቱ ደናግል ጠባባት ዘሰመዮን እግዚአብሔር በወንጌል ቅዱስ ወዘከመ ማአሁ ለንዋም በትጋህ ወመነናሁ ለኵሉ ፍትወት ወጣዕማ ለዛ ዓለም ኃላፊት እስመ እማንቱ ኀለያ ይእተ ዕለተ። መደንግጽተ ወግርምተ። ወበእንተዝ አኀዛ ይዕቀባ ጊዜ ምጽአቱ ለመርዓዊ ሰማያዊ ከመ ይባኣ ምስሌሁ ውስተ ከብካብ ዘምሉእ ፍሥሓ ወሐሤተ ወአልቦ ውስቴቱ ሞት። እስመ ሶበ ሐለያ ዘከመ ይነውኅ ጽልመተ ሌሊት አኀዛ ያሠንያ መሃትዊሆን ከመ ይብፅዓ ይትቀበላሁ ለመርዓዊ። ወበእንተዝ መፍትው ለክሙ ኦ አኀው ትስምዑ ቃለ አምላክ ዘይቤ በእንቲአሆን ትመስል መንግሥተ ሰማያት ዐሥሮነ ደናግለ እለ ነሥኣ መሃትዊሆን ወወፅኣ ውስተ ቀበላ መርዓዊ። ማእዜኑ ወፅኣ ውስተ ቀበላሁ አመ ተፍጻሜተ ሆን ኑ አው ሶበ ተንሥኣ እመቃብሪሆን ኑ ወኢመ አመ ተፈነዉኒ መላእክት ያስተጋብኦሙ ለኵሉ ፍጥረት ኢኮነ ከማሁ። ወባሕቱ ሶበ መነና ኵሎ ምግባራተ ዝ ዓለም ወሖራ ውስተ ፍኖተ ሠናይ ወተገሐሣ እምኵሉ ምግባረ እኩይ ወአፍቀራ ይባኣ ውስተ ጸባብ አንቀጽ ወመነና ፍግዓ ወተድላ ለዕረፍተ ሥጋሆን በዝ ዓለም ወኢኀሠሣ ወገብራ ሥምረተ እግዚአብሔር ወኢመየጣ ውስተ ፍትወታ ወጣዕማ ለዝ ዓለም ወዓዲ ኀረያ ድንግልና ለርእሶን ወአፍቀራ ትሕትና ወጸልኣ ርስሐታ ለኃጢአት ወተፈነዋሁ ለንጹሕ መርዓዊ። ወበእንተዝ ጐያ እምኵሉ ተግባረ ዝ ዓለም ወወፅኣ ውስተ ቀበላ መርዓዊ። ወ5 እምውስቴቶን አብዳን እማንቱ ወ5 ጠቢባን እስመ ኵሎን ንጹሓን በድንግልና። ወባሕቱ ተዐውቃ ጠቢባን ወተሠርገዋ በኵሉ ምግባረ ሠናይ ፍጹም። ወበእንተዝ መፍትው ለነ ከመ ንለቡ ወንጠይቅ ከመ ኵሉ ሃይማኖት ዘእንበለ ምግባረ ሠናይ ምዉት ውእቱ። ወካዕበ ነአምር ከመ በአሐቲ ምክት ሠናይት ወኢከውነነ ለመድኃኒት ከመ ንስሕ ኢይክል ይትለዓል ወይስርር ውስተ ነፋሳት በአሐዱ ክንፍ። ከማሁ ውእቱኒ ሰብእ ኢይክል በንጹሕ ባሕቲቱ ይርከብ መንግሥተ ሰማያት፣ እስመ እሙንቱ ጠባባት ተዘከራ ቃሎ ለመርዓዊ ሰማያዊ ዘይቤ ምጽዋተ አበድር እምነ መሥዋዕት። ወካዕበ ይቤ በውስተ ካልእ መጽሐፍ ከመ ምጽዋት ትትነሣእ ወትቀውም ቅድመ መኰንነ ጽድቅ ዘእንበለ ኃጢአት። ወሶበ ለበዋ እላ ጠባባት እሉንተ ሠናያተ ነሥኣ ቅብአ ምስሌሆን ወገማዕዊሆን። አይ ውእቱ ግምዔ ዘወደያ ውስቴቱ ቅብእ ዘእንበለ ዳእሙ ከርሦሙ ለርኁባን ነዳያን እለ ግዱፋን በሃዋህወ አብያተ ክርስቲያን ወውእተ መራኅብት ወምስያጣት። እስመ ሶበ ገብራ ምሕረተ ወምጽዋተ ነዳያን ወምስኪናን። ኪዳን አብርሀ ማኅተዊሆን በቅብዕ ምህረቶን። ወበእንተዝ ሶበ መጽአ መርዓዊ ሰማያዊ ዘነበራ እንዘ ይሴፈዋሁ ወፅአ እለ ጠበባት እላ ጠበባት ውስተ ቀበላሁ ለመርዓዊ እንዘ ይጸርሓ ወይብላ በከመ ይቤ ዳዊት ነቢይ ተፈሣሕነ ወተሐሠይነ በኵሉ መዋዕሊነ። ወተፈሣሕነ ህየንተ መዋዕል ዘአሕመምከነ። ሰላም ለኪ እንዘ ንሰግድ ለኪ። ቅዱስ ስሙ ሣህሉኒ ወመሰጦሙ ለኃያላን እመናብርቲሆሙ ዐበዮሙ ለድኩማን አጽገቦሙ በረከቱ ለርኁባን ስብሐት ለአብ ወመንፈስ ቅዱስ። ሰራዊተ ሰማያት ተነበዩ አንቲ ዘበአማን ረከብኪ ጸጋ። ሕዝቅኤል ማቴዎስ። ዕፀ በረድ ወጾም ነሥአ መሐለ ዳዊት። ተመራሕና ወይ ሓዲኹም። ሃሌሉያ። ሃሌሉያ። ይቤ እግዚእነ። ይቤ እግዚእነ። ኢየሱስ ክርስቶስ። ኢየሱስ ክርስቶስ። ዘይሜህረነ በወንጌለ ሉቃስ። ዘይሜህረነ በወንጌለ ሉቃስ። ወባሕቱ ይቀልል። ወባሕቱ ይቀልል። ሰማይ ወምድር። ሰማይ ወምድር። ይኅልፍ ይኅልፍ እምትደቅ እምትደቅ ዓዲ ቃል እምኦሪት ወእምነቢያት። ዓዲ ቃል እምኦሪት ወእምነቢያት። ሃሌሉያ። ይቤ እግዚእነ ኢየሱስ ክርስቶስ ዘይሜህረነ ወንጌለ ሉቃስ። ወባሕቱ ይጠሊ ሰማይ ወምድር ይልፍ ሃሌሉያ ይቤ እግዚእነ ኢየሱስ ክርስቶስ ዘይሜህረነ በወንጌለ ሉቃስ ወባሕቱ ይቀልል ሰማይ ወምድር ይኅልፍ አሐቲ ቃል። ሃሌሉያ ይቤ ኢየሱስ ክርስቶስ ዘይሜህረነ በወንጌለ ሉቃስ ወባሕቱ ይቀልል ሰማይ ወምድር ይኅልፍ አሐቲ ቃል ኦሪት። ለከ ኃይል ክብር ወስብሐት ወዘእስከ ለዓለም። ለከ ኃይል ክብር ወስብሐት። አማኑኤል አምላክነ ለከ ኃይል ክብር ወስብሐት። አማኑኤል አምላክነ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኃይልየ ውእቱ እግዚእ ጸወንየ ውእቱ። እስመ ኮንከኒ ረዳእየ። እስመ ኮንከኒ ረዳእየ። በአኰቴት። በአኰቴት። አቡነ አቡነ ዘበሰማያት ይትቀደስ ስምከ። ዘበሰማያት። ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ። ወይኩን ፈቃድከ። በከመ በሰማይ ከማሁ በከመ በሰማይ ከማሁ። ሲሳየነ። ሲሳየነ። ዘለለ ዕለትነ ሀበነ ዮም። ዘለለ ዕለትነ ሀበነ። ኅድግ ለነ። ኅድግ ለነ። አበሳነ ወጌጋየነ። አበሳነ ወጌጋየነ። ከመ ንሕነኒ ንኅድግ። ከመ ንሕነኒ ንኅድግ። ለዘአበሰ ለነ። ለዘአበሰ ለነ። ኢታብአነ እግዚኦ ውስተ መንሱት። ኢታብአነ እግዚኦ ውስተ አላ አድኅነነ። አላ አድኅነነ። ወባልሐነ። ወባልሐነ። እምኵሉ እኩይ። እምኵሉ እኩይ። እስመ ዚአከ። እስመ ዚአከ። መንግሥት ይእቲ ኃይል ወስብሐት። ኃይል ወስብሐት። ለዓለመ ዓለም። ለዓለመ ዓለም ለከ ኃይል ክብር ወስብሐት ወዘእስከ ለዓለም። ለከ ኃይል ክብር ወስብሐት ወዘእስከ ለዓለም። አማኑኤል አምላኪየ ለከ ኃይል ክብር ወስብሐት። አማኑኤል አምላኪየ ለከ ኃይል ክብር ወስብሐት ወዘእስከ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት ወዘእስከ ለዓለም። ኃይልየ። ኃይልየ። ወጸወንየ ውእቱ እግዚእ። ወጸወንየ ውእቱ እግዚእ። እስመ ኮንከኒ ረዳእየ። እስመ ኮንከኒ ረዳእየ። እብል በአኰቴት። እብል በአኰቴት። አቡነ ዘበሰማያት ይትቀደስ ዘበሰማያት ይትቀደስ ስምከ። ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ። ወይኩን ፈቃድከ። በከመ በሰማይ ከማሁ በከመ በሰማይ ከማሁ በምድር። ሲሳየነ። ሲሳየነ። ዘለለ ዕለትነ ሀበነ። ዘለለ ዕለትነ ሀበነ ዮም። ኅድግ ለነ። አበሳነ ወጌጋየነ። አበሳነ ወጌጋየነ። ከመ ንሕነኒ ንኅድግ። ለዘአበሰ ለነ። ለዘአበሰ ለነ። ኢታብአነ እግዚኦ ውስተ መንሱት። ኢታብአነ እግዚኦ ውስተ መንሱት። አላ አድኅነነ። አላ አድኅነነ። ወባልሐነ። ወባልሐነ። እምኵሉ እኩይ። እምኵሉ እኩይ። እስመ ዚአከ። እስመ ዚአከ። ይእቲ መንግሥት። ይእቲ መንግሥት። ኃይል ወስብሐት። ኃይል ወስብሐት። ለዓለመ ዓለም። ለዓለመ ዓለም። ለከ ኃይል ክብር ወስብሐት ወዘእስከ ለዓለም። ለከ ኃይል ክብር ወስብሐት። አማኑኤል አምላክየ ለከ ኃይል ክብር ወስብሐት። አማኑኤል አምላክየ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኃይልየ። ወጸወንየ ውእቱ እግዚእ። ወጸወንየ ውእቱ እግዚእ። እስመ ኮንከኒ ረዳእየ። እስመ ኮንከኒ ረዳእየ። እብል በአኰቴት። እብል በአኰቴት። አቡነ። አቡነ። ዘበሰማያት ይትቀደስ። ዘበሰማያት ይትቀደስ። ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ። ወይኩን ፈቃድከ። በከመ በሰማይ ከማሁ በምድር። በከመ በሰማይ ከማሁ በምድር። ሲሳየነ። ሲሳየነ። ዘለለ ዕለትነ ሀበነ ዮም። ዘለለ ዕለትነ ሀበነ ዮም። ከመ ንሕነኒ ንኅድግ፣ ከመ ንሕነኒ ንኅድግ ለዘአበሰ ለነ። ለዘአበሰ። ኢታብአነ እግዚኦ ውስተ መንሱት። ኢታብአነ እግዚኦ ውስተ አላ አድኅነነ። አላ አድኅነነ። ወባልሐነ። ወባልሐነ። እምኵሉ እኩይ። እምኵሉ እኩይ። እስመ ዚአከ። እስመ ዚአከ። ይእቲ መንግሥት። ይእቲ መንግሥት። ኃይል ወስብሐት። ኃይል ወስብሐት። ለዓለመ ዓለም። ለዓለመ ዓለም። ለከ ኃይል ክብር ወስብሐት። ለከ ኃይል ክብር ወስብሐት ወዘእስከ አማኑኤል አምላኪየ ለከ ኃይል ክብር ወስብሐት። አማኑኤል አምላኪየ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኃይል። ኃይል። ውእቱ እግዚእ። ወፀወንየ ውእቱ እግዚእ። እስመ ኮንከኒ ረዳእየ። እስመ ኮንከኒ ረዳእየ። እብል በአኰቴት። እብል በአኰቴት። አቡነ። አቡነ። ዘበሰማያት ይትቀደስ። ዘበሰማያት ይትቀደስ። ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ። ወይኩን ፈቃድከ። በከመ በሰማይ። በከመ በሰማይ ከማሁ በምድር። ሲሳየነ። ሲሳየነ። ዘለለ ዕለትነ ሀበነ። ዘለለ ዕለትነ ሀበነ ዮም። ኅድግ ለነ። አበሳነ ወጌጋየነ። ከመ ንሕነኒ ንኅድግ። ከመ ንሕነኒ ንኅድግ። ለዘአበሰ ለነ። ለዘአበሰ ለነ። ኢታብአነ እግዚኦ ውስተ መንሱት። ኢታብአነ እግዚኦ ውስተ መንሱት። አላ አድኅነነ። አላ አድኅነነ። ወባልሐነ። እምኵሉ እኩይ። እምኵሉ እኩይ። እስመ ዚአከ። እስመ ዚአከ። ይእቲ መንግሥት። ይእቲ መንግሥት። ኃይል ወስብሐት። ኃይል ወስብሐት። ለዓለመ ዓለም። ለከ ኃይል ክብር ወስብሐት ወዘእስከ ለዓለም። ለከ ኃይል ክብር ወስብሐት። አማኑኤል አምላክየ ለከ ኃይል ክብር ወስብሐት። አማኑኤል አምላክየ ለከ ኃይል ክብር ወስብሐት። ኦ እግዚእ ኢየሱስ ለከ ኃይል ክብር ወስብሐት። ኦ እግዚእ ኢየሱስ ለከ ኃይል ክብር ወስብሐት። ኃይል። ኃይልየ። ወፀወንየ ውእቱ እግዚእ። ወፀወንየ ውእቱ እግዚእ። እስመ ኮንከኒ ረዳእየ። እስመ ኮንከኒ ረዳእየ። እብል በአኰቴት። እብል በአኰቴት። አቡነ። አቡነ። ይትቀደስ። ዘበሰማያት። ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ። ወይኩን ፈቃድከ። በከመ በሰማይ ከማሁ በምድር። በከመ በሰማይ ከማሁ በምድር። ሲሳየነ። ሲሳየነ። ዘለለ ዕለትነ ሀበነ። ዘለለ ዕለትነ ሀበነ። ኅድግ ለነ። ኅድግ ለነ። አበሳነ ወጌጋየነ። አበሳነ ወጌጋየነ። ከመ ንሕነኒ ንኅድግ። ከመ ንሕነኒ ንኅድግ። ለዘአበሰ ለነ። ለዘአበሰ ለነ። ኢታብአነ እግዚኦ ውስተ መንሱት። ኢታብአነ እግዚኦ ውስተ መንሱት። አላ አድኅነነ። አላ አድኅነነ። ወባልሐነ። ወባልሐነ። እምኵሉ እኩይ። እምኵሉ እኩይ። እስመ ዚአከ። እስመ ዚአከ። መንግሥት። ይእቲ መንግሥት። ኃይል ወስብሐት። ኃይል ወስብሐት። ለዓለመ ዓለም። ለዓለመ ዓለም። ለከ ኃይል ክብር ወስብሐት ወዘእስከ። ለከ ኃይል ክብር አማኑኤል አምላክየ። ለከ ኃይል ክብር ወስብሐት። ክብር ወስብሐት ወዘእስከ። ኢየሱስ ክርስቶስ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት ወዘ ኃይልየ። ኃይልየ። ጸወንየ ውእቱ። ወጸወንየ ውእቱ። እስመ ኮንከኒ ረዳእየ። እስመ ኮንከኒ ረዳእየ። እብል በአኰቴት። እብል በአኰቴት። አቡነ። አቡነ። ዘበሰማያት ይትቀደስ። ዘበሰማያት ይትቀደስ ስምከ። ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ። ወይኩን ፈቃድከ። በከመ በሰማይ ከማሁ በምድር። በከመ በሰማይ ከማሁ በምድር። ሲሳየነ። ሲሳየነ። ዘለለ ዕለትነ ሀበነ። ዘለለ ዕለትነ ሀበነ ዮም። ኅድግ ለነ። ኅድግ ለነ። አበሳነ ወጌጋየነ። አበሳነ ወጌጋየነ። ከመ ንሕነኒ ንኅድግ። ከመ ንሕነኒ ንኅድግ። ለዘአበሰ ለነ። ለዘአበሰ ለነ። ኢታብአነ እግዚኦ ውስተ መንሱት። ኢታብአነ እግዚኦ ውስተ መንሱት። አላ አድኅነነ። አላ አድኅነነ። ወባልሐነ። ወባልሐነ። እምኵሉ እኩይ። እምኵሉ እኩይ። እስመ ዚአከ። እስመ ዚአከ። ይእቲ መንግሥት። ይእቲ መንግሥት። ኃይል ወስብሐት። ኃይል ወስብሐት። ለዓለመ ዓለም። ለዓለመ ዓለም። ለአምላክ ክብር ወስብሐት። ለአምላክ ክብር ወስብሐት። ለሥሉስ ይደሉ ክብር ወስብሐት ወዘእስከ ለዓለም። ለሥሉስ ይደሉ ክብር ወስብሐት። ለማሕየዊ ይደሉ። ለኵሉ ክብር ወዘሰማየ ክብር መንግሥቱ ይደሉ ክብር ወስብሐት መንግሥቱ ይደሉ ክብር ለዕበዩ ይደሉ ክብር ወስብሐት ይደሉ ክብር ወስብሐት ለእዘዙ ይደሉ ክብር ወስብሐት ለእዘዙ ይደሉ ክብር ወስብሐት ለሥልጣኑ ይደሉ ክብር ወስብሐት ለሥልጣኑ ይደሉ ክብር ወስብሐት ለምኵናኑ ይደሉ ክብር ወስብሐት ወዘእስከ ለዓለም። ለምኵናኑ ይደሉ ክብር ወስብሐት። ኢየሱስ ይደሉ ክብር ወስብሐት። ወኢየሱስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ለሕማሙ ይደሉ ክብር ወስብሐት ወዘእስከ ለዓለም። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኰቴት ኦ እግዚእነ ኢየሱስ ክርስቶስ ለዓለመ ዓለም። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኰቴት ኦ ለዓለመ ዓለም። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኰቴት ኦ እግዚእነ ኢየሱስ ክርስቶስ ለዓለመ ዓለም። ለአምላክ ይደሉ ክብር ወስብሐት። ለአምላክ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ለማሕየዊ ይደሉ ክብር ወስብሐት። ለማሕየዊ ይደሉ ክብር ወስብሐት። ለመንግሥቱ ይደሉ ክብር ወስብሐት። ክብር ወስብሐት ወዘእስከ ለዓለም። ለዕበዩ ይደሉ ክብር ወስብሐት። ለዕበዩ ይደሉ ክብር ወስብሐት ወዘእስከ ለዓለም። ለእዘዙ ይደሉ ክብር ወስብሐት። ለእዘዙ ይደሉ ክብር ወስብሐት ወዘእስከ ለዓለም። ለሥልጣኑ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት ወዘእስከ ለዓለም። ለምኵናኑ ይደሉ ክብር ወስብሐት። ለምኵናኑ ይደሉ ክብር ወስብሐት ወዘእስከ ለዓለም። ለኢየሱስ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት ወዘእስከ ለዓለም። ለክርስቶስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት ወዘእስከ ለዓለም። ለሕማሙ ይደሉ ክብር ወስብሐት ወዘእስከ ለዓለም። ለሕማሙ ይደሉ ክብር ወስብሐት ወዘእስከ ይደሉ ኃይል ወለከ ይደሉ ስብሐት ለከ ይደሉ አኰቴት ኦ እግዚእ ኢየሱስ ክርስቶስ ለዓለመ ዓለም። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኰቴት ኦ እግዚእነ ኢየሱስ ክርስቶስ ለዓለመ ለከ ይደሉ ኃይል ወለከ ይደሉ ስብሐት ኦ እግዚእ ኢየሱስ ለዓለመ ዓለም። ለአምላክ ይደሉ ክብር ወስብሐት። ለሥሉስ ይደሉ ክብር ለማሕየዊ ይደሉ ክብር ክብር ወስብሐት። ለዕበዩ ይደሉ ክብር ወስብሐት። ለእዘዙ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት። ለምኵናኑ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ወዘእስከ ለከ ይደሉ ኃይል ወለከ ይደሉ ስብሐት ወለከ ይደሉ አምልኮት ኦ እግዚእ ኢየሱስ ክርስቶስ ለዓለመ ዓለም። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኮቴት ኦ እግዚእ ኢየሱስ ክርስቶስ ለዓለመ ዓለም። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኮቴት ኦ እግዚእ ኢየሱስ ክርስቶስ ለዓለመ ዓለም።